အမားတို့တော်တော်ကလေးသွားပေးပါနော်နောက်ကတနတ်တန်လဲကြားလာလို့ပါအမားတော်တော်ကလေးသွားပေးပါတော်တော်ကလေးသွားပေးပါနော်ဟောဒီရှင်းကမရက်ပါနဲ့နော်ရှင်းကိုသွားပေးပါသွားပေးပါဆိုင်ခဲကမရက်ပါနဲ့နော်အခုမြင်တွေ့နေရတဲ့မြင်ကွင်းကတော့စစ်ကောင်စီတက်တည်လာလို့သခိုင်းတိုင်းကလေးမြို့နယ်တောင်ပိုင်းမှာရှိတဲ့ရေရှင်ရွာကပြည်သူတွေထွက်ပြေးနေကြရတာပါအဲ့ဒီရွာသားတွေအထက်မှာရေရှင်ရွာသူမမမိုးတယောက်လည်းပါဝင်ခဲ့ပါတယ်ဒီသားတို့ခဲတမီတို့ခဲကျမတို့ခဲယူသားတို့ခဲပါရှင်ကျမလိုပဲမိသားစုတွေတပြိုတခွဲနေကြီးရလွားတော့ဖယ်ရောက်လို့ရောက်မဲမသိအဲ့လိုတွေပြည်နေပါတယ်ရှင်တချို့ဆိုလေအတူတူထားလို့မရအတူတူနေလို့မရတော့သူပြေးကိုပြေးနေပြေးနေရတော့မိသားစုတွေလည်းအတူတူမရှိပါဘူးဆောရှင်အခုနောက်ပိုင်းတော့ဖူးစစ်ပြီးအဲ့လိုတယောက်နဲ့တယောက်ချင်းစစ်ပြီးခမမေးထားပါတယ်ရှင့်ခေါ်ထားပါတယ်ရှင့်အခု9လပိုင်းဆက်အင်းနေကလေးတို့ပြေးကြတော့ကကြရင်အဲဟိုဟာရွာထဲဝင်နေမိစားရှုပ်ပြီးပြေးကြတော့ပြေးကြဆိုတော့ပြေးတော့ဟိုဟာပြေးလာတော့အတူတူပဲနောက်တော့ကြောက်အန်းနေအန်းနေအဲ့ဒီကိုသားသမီးပါလာသူသားသမီးပါလာဆိုလက်မကြည့်တော့သူခရကိုခရပြေးတယ်ကွဲလာပါရှင့်တချို့မိပါတယ်တချို့တွေဆိုလို့ရှိဖေမိပါဟိုရီတို့တော်ထဲမှာဖွေတားပြီးမှသူတို့ကလွတ်ရလွတ်အကြောင်းပြေးရပါတယ်ရှင့်ခမင်းမစားရင်မတော့ကနေပါရှင့်တောင်ပေါ်တဲ့တောင်ပေါ်ဒီနေရာမလုံးချုံမှုဆိုပြည့်ရပြည့်မီဟိုနေရာမလုံးချုံမှုဆိုပြည့်ရပြည့်မီကျမတို့မှတောင်မျိုးစုံကိုကြော်ဖြတ်ပြီးမှပုန်းခိုနေရပါလေရှင်အရင်ကတော့အဲ့ရွာလေးမှာမမမိုးရဲ့သူ့အမျိုးသားရဲ့တားတယောက်တမီးတယောက်နဲ့အတူနေထိုင်ခဲ့ကြတာပါ2021ခုနှစ်မေလတုန်းကရွာကိုပထမဦးဆုံးအကြိမ်စစ်ကောင်စီတပ်တွေဝင်လာတဲ့ကကျေးရွာဒေသခံတွေစစ်ရှောင်ဖြစ်ခဲ့ရတာပါစစ်တပ်ကဝင်လာရင်ထွက်ပြေးစစ်တပ်ကပြန်ဆုတ်သွားရင်သားသမီးတွေကတခြားနိုင်ငံတွေမှာအလုပ်လုပ်ဒါပြီးတော့ဖေမီပြီးပါအောင်ကောင်းကောင်းထားချင်တော့အိမ်နေဆောက်တချို့ဆိုရင်အဲ့သားသမီးတွေကရွာကိုမပြန်သူအိမ်လုံးဝမရှိတော့တဲ့အဖြစ်မျိုးတွေရောဒါပြီးတော့ကျမတို့အိမ်ဆိုလို့ရှိရင်ဘလို့မှနေစရာကိုမရှိတော့တာလူတိုင်းကတော့ကိုယ့်အိမ်သူ့အိမ်ကတော့နှမြော့ကြတဲ့သူပါပဲဒါဟိုပါခံစားရတယ်ဝဲနေကြတယ်တချို့ဆိုငိုယူကြတယ်ဘာပစ္စည်းမှကိုမရလိုက်တဲ့သူတွေလည်းရှိပါတယ်ဒါအကူဒုက္ခရောက်နေရပါရှင့်ဒီနေဟိုအမြဲဆုံးကုညီလို့ဒီမှာလည်းရှင်ဘယ်အထောက်ပံ့မှုဆိုတာထက်ဟိုကိုရလေးမှအတူတူမိသားစုနေရရင်တော့မဆိုးပါဘူးခုမိသားစုတပြိုတခွဲနဲ့သားသမီးတခွဲယောက်ျားတခွဲကျမတခွဲအားလုံးလေးဖြစ်နေပါလေကျမတို့ပြည်သူတွေမှာတအားကုန်ဒုက္ခရောက်နေပါလေရှင်မိသားစုအတူတူမနေရပါဘူးအိမ်နေရာလည်းမီးလောင်ကားစရာမရှိဝတ်စရာမရှိနေတော့ဒုက္ခရောက်နေပါလေရှင်ယူအောင်မိချာပြဖို့မိခုတ်တော့ပဲမြင်ရပါလေရှင်။သူများပေးရတယ်ဝေးရပါလေ။အိမ်မှာထားခဲ့တော့လေအိမ်သားတော့မချင်ပါဘူးရှင်။အိမ်သားထဲမှာပြစ်ပြစ်ဆိုင်ဖွေထားတော့လေအိမ်သားပါရှို့ရတယ်ရှင်။ဒါအားကိုမလူစိတ်မရှိတဲ့ပြူတွေပါရှင်။စစ်ခွေးလိုက်ပါစေပြူတွေရောပါရှင်။ဒါဆိုရင်တော်ရဲတောင်တွေကစစ်ပြေးရှောင်ဒီဘလို့တွေနေထိုင်ကြရပါသလဲ။စေဝါပစ္စည်းတွေကလုံလောက်ပါရဲ့လား။မမမှုကအခုလိုပြောပြပါဗျ။အဲရှင်တဲဝါစေပြေးရှောင်မီဆိုလို့ရှိရင်ဟိုဗားလေမိုးကတဲပြပြဒါပြီးတော့အခုဆိုလို့ရှိရင်တောထဲတွေမှာတောင်ပေါ်တွေမှာအင်ဖစ်တွေရှိတော့အင်ဖစ်တွေကောက်ပြီးမှအင်ဖစ်မိုးတဲ့အဲ့လိုမိုးကတဲမိုးတဲ့ဒါပြီးတော့အဲ့လိုဝါတော့ရောက်နေကြတဲ့လူဆိုလို့ရှိရင်ဝါတွေကိုဖုတ်ပြီးမှဝါကပြပြီးခမမိုးကြီးမှနေကြတာမျိုးတဲ့သောဆောင်ကတော့အဲ့လိုရွာနာအဲ့လောက်ချိန်နေမစိုးရွာထဲကိုမဝင်သေးဘူးဆိုတော့ညောင်းချောင်းမေးတွေမှာနေကြတော့အလိုချောင်းမေးရချိုးလိုက်တော့ကလေးထဲလိုက်အဲ့ဒီကပဲသုံးအဲ့ဒီကပဲချိုးအဲ့ဒီကပဲတောက်ဆိုတော့ဒီဘွာဒီမှာဒုက္ခရောက်တော့အဲ့ဒီရတာရောအဲ့လိုမျိုးရရှိပါတယ်ဈေးမရှိပါဘူးဈေးမှကိုမရှိအောင်နေပါပြီဈေးအထောက်ပံ့ကောမရှိအောင်နေပါတယ်ရှင်ဘုံကလည်းရွာဆိုတော့ဘယ်ကမှလာဖို့လမ်းရလည်းအဆင်မပြေတော့လူချင်းမဲ့လူရှိရင်တော့မှလည်းအဆင်မပြေလို့လူလာလို့ရမှာမဟုတ်ပါဘူးရှင်။ဒါတင်ပဲလားဆိုတော့စစ်ဘေးရှောင်တွေဟာပြူစောထီးတွေရဲ့ရံကိုလည်းကြောက်ရပါသေးတယ်။အချမ်းဘတ်စစ်ကောင်စီတပ်တွေဟာ PDF တွေကိုထိုးစစ်ဆင်တာမျိုးထက်ဒေသခံတွေကိုပြစ်မှတ်ထားအချမ်းဖတ်နေတယ်လို့လည်းမမမှုကပြောရ
ตัวเนี่ยดีเลยลูกกับคนยึดดีเลยลูกยังยูไม่ทำเป็นปีตุลิวไปยังยูตาอาทิตุลิวไปตุลูยังยูตาจะสักแค่ลูกปีตุลิวแค่แต่ฮัลโหลมิวเรียลูกได้ใช่ตัวลิโก้ทุกข์ใครอยู่ในบ้านเลยจะมาลุยกับกูเลยจ้ากูจ้ารอดาบิโรยิ่ง ดาบิโรกูสามยูพี่สูรุษีเลยปูสูว่าเดชเบียมาสิว่าทักไปมุมมิชิเบนี่ตุรุมาตอนที่มาคิดแค่นี้เดลี่ดูรอเลยเดลี่ดูตุรุว่าสิบเอ็ดสองเดลี่บาลเล็กมิมิชูในบาลเดชจังบอลีมาเนียบาลเดชแต่ชูสูรุษีแทนเจสิบเอ็ดนี่อารุเรียนเนียราเชเซว่าไม่ดีโซกูโซกเลียร์เอเวนชอลีอพีดาบิโรกูเซว่าไม่ชิดอกเลียร์มาแต่อาดูขยองในบาลเดชซึ่งชายอะไรรู้ดอกมกุญเช่บาปิลูเล สุดว่าเรียเมียเนี่ยหนูส่งแต่ไม่เล็กแพงระหว่างลูกเนี่ยโซฮุบิกาสิจังทุ่มมาเยอะเลยทีบิกาสิจังทุ่มมาเยอะเลยไอ้สิเนี่ยอยู่อยู่ปูจังนี่ว่าเดชจะมารูปยูดูเลยอยู่ปูจังนี่ว่าเดชสิได้ที่มึงก้าวอยู่เลยแต่อาโกโซว่าวันนี้กูกูยูดูเลยแต่อาทุกข์ปีนี่ว่าเลยอยู่อยู่แต่อาโกมิชูนี่ว่าเดชรู้มันนี่จะถึงจะไม่ใช่ได้ที่ปะ อากูสวยมั่วอยู่อันนี้กลิ่นเดียวทุกข์ยอบาร์เลยอยู่ที่อุลเลมแค่หนึ่งมาอยู่อยู่ใกล้เลยอยู่ที่มันนี่จะอิมลงมาไม่เจอกูช่วยบาร์เลยเช่นไปบาร์เลยเช่นจะมาลุยกูจะมาลุยอยู่ยี่สิบยี่สิบลูกเช่นอินเชลี่ยบาร์นี่เช่นมางาลุงไปเจอบาร์เลยเช่นที่ลุงมีสิทธิ์ก็จะพัฒนาจากมาเดียวมุกของกูมันแค่ลุเรลุงเอริฮะแล้วเนี่ยการสั่งวิปีเดียดีพิลาจาวาร์เลยไอ้เทม่ามันมุ่งมุ่ยมีดอะไรป่าวเองบ้า ปีเดียดีอาส่วนยิ่งกูมีด้าสุดสุดเรื่องกูไปสังเชียวยาระมาหอบเอาตัวหาชีดันลูกตั้งมาทายนี่อะไรก็ปีดูอารมณ์ยังอากูพอรีบาเว่ทุกบาร์เดชว่าปีดูกากุยเตะเทม่าลูกแทนลูกลูกในบาร์เดชว่าเราเป็นเนียเป็นเนียเป็นเนียว่าเราปีดูเรียวกากุยสังเชียวเดียดาวิโรกู สิ่งที่พี่เราเข้าใจอบอุ่นใจเลยนี่พี่ว่าพี่ต้องเข้าใจเลยพี่ดูดีมาเป็นมีลูกแกทุกข์แกว่าแกทุกข์เนี่ยว่าเลยเชื่อตาเราไม่รู้ไม่ชิวเชื่อตาเราไม่รู้ไม่ชิวเชื่อจะมาเลยแต่ด้วยมาเลยแต่นี่เราเลยจะมาเลยปานมีผิดด้วยว่าเลยเชื่อที่เราพี่ยัดดีชีวิตไหมสิบดีช่องพี่ดูดีฮะเสียงนั้นเสียงกูยิ่งมองยิ่งก็รู้เลยปัจจุบันมาเป็นมาดึงจ้าวดาบิเม่พี่ดูสวยงามนี่ มีอะไรนี่จะพิบาร์เลยอายุจีสูยาวเลยแต่ว่าที่หนึ่งสูมีสูยี่ตัวเรือปูนี่ไปบาเก็บไปบาลุกย้อนมาเลยเชียร์ที่ตัวเรือมาด้าทุกข์ขยองในวันเลยตอนที่มาเนี่ยรู้เลยตอนที่มาเนี่ยเชิงใกล้หมูชูสวยหมูลงมาแล้วลงมาชูสวยหมูมันลงหลับบุมีด้าสุ่มยาเลยตัวทุกข์ขยองเนี่ยก็เลยเรียนหน้าเป้ากาลีอ่อนแอวเชียร์พิจารย์ย้อนที่นี่ว่า อันยูจีสูยาวเลยนี่ได้ยังเข้ามาเลยที่ดูเรื่องเนี้ยสูเก็บไปบ้านเนี้ยสูปุ่นี่ไปบ้านลูกต้องสูจิมาเลยเช่มามุมมูลูสกันได้เนี่ยก็เสียงเลยฮะอากูอันนี้ไม่ยากเดาเนี่ยบ้านนี่เดี๋ยวเสียงอุ้ยดีใจกูเลยก็พูดเขยนี่เจ็บบ้าแต่ลูกเบ็ดพี่ๆตั้งแต่เดี๋ยวเนี้ยสั่งเลยยงกันจูจ้าอัตชินนี่ทายนี่ตั้งแต่มามีด้าสูสั่งเลยเนี่ยอีจันเนี่ยตียากู มีอะไรนี่เจ๋อเลยใช่ไหมที่เชียงรายน่ะเนี่ยส่งที่เราบอกเลยอังกฤษมาเลยใช่เนี่ยส่งแล้วแต่มีเอเชียนที่มาเลยใช่ตู้มีด้าสูก็มีด้าสูมีด้าสูที่อยู่ด้วยกันเนี่ยตู้เล่นเนี่ยส่งส่งสิ่งหนึ่งมาเลยลูกตู้ต้องเชียงรายใช่